ଜୁହାର, ଜୟ ମା ମାଣିକେଶ୍ୱରୀ। ଆପଣମାନକେ ସ୍ୱାଗତ କରୁଛେଁ ଆଉ ଗୁଟେ ନୂଆ ଭ୍ଲଗ୍‌ରେ। ଆପଣମାନେ ଦେଖିପାରୁଥିବେ, ଆମେମାନେ ଇଟା ମସୁରୀର ସେକେଣ୍ଡ ଡେରେ ଅଛୁଁ। ଆଉ ଆମେମାନେ ଇଟା ଜଷ୍ଟ ବ୍ରେକଫାଷ୍ଟ କରିନେଲୁ। ଆଉ ଇଟା ଆମେ ବାହାରିଛୁଁ ଇଟା ବୁଲବା ଲାଗି। ଆମେମାନେ ଆଜି ଯାଉଛୁଁ ଇଟା କେମ୍ଟି ଫଲ୍। କେମ୍ଟି ଫଲ୍ ଗୁଟେ ବହୁତ ହି ବଢ଼ିଆ ୱାଟରଫଲ୍ ଜାଗା, ବହୁତ ହି ବଢ଼ିଆ ଲାଗିଥିଲା। ଆପଣମାନେ ଦେଖିପାରୁଥିବେ, ଇଟା ହେଲା ମସୁରୀର ପାର୍କିଂ ଏରିଆ। ଆମେମାନେ ସମସ୍ତେ ଇଟା ପାର୍କିଂ ଏରିଆରେ ୱେଟ୍ କରିଛୁଁ। ଆମର୍ ତ ଏବେ ଗାଡ଼ି ବି ଆସିଗଲା ନା, ଏବେ ଆମେମାନେ ବୁଲବା ଲାଗି ଇଟା ବାହାରି ପଡୁଛୁଁ ନା। ଏବେ ଆମେମାନେ ଫାଷ୍ଟ ଯିମୁ ଇଟା କେମ୍ଟି ଫଲ୍, ତାପରେ ଆମେ ଯିମୁ ଇଟା ବୁଦ୍ଧ ଟେମ୍ପୁଲ। ଏବେ ଦେଖନ୍, ଆମେମାନେ ଇଟା କେମ୍ଟି ଫଲ୍‌ରେ ଆମେମାନେ ଇଟା ପହଞ୍ଚି ଗଲୁ ନା। ଇଟା କେମ୍ଟି ଫଲ୍‌ର ଇଟା ଉପର ଜାଗାରେ ଆଉ ଗୁଟେ ଛୋଟ ୱାଟରଫଲ୍ ଅଛି। ସେ ଜାଗାରେ ଆମେମାନେ ସମସ୍ତେ ଅଛୁଁ ଇନ। ବହୁତ ହି ବଢ଼ିଆ ଜାଗା। ଇନ ସମସ୍ତେ ଇଟା ଫଟୋ କ୍ଲିକ୍ ମାନେ କରୁଛନ୍। ବହୁତ ହି ବଢ଼ିଆ ବି ଲାଗିଥିଲା ଇ ଜାଗା। ଏବେ ଚାଲନ୍, ଆମେ କେମ୍ଟି ଫଲ୍ ଯିବା ଲାଗି ବାହାରି ପଡ଼ମା। ଆପଣମାନେ ଦେଖବେ, ଭିଡ଼ିଓଟା ଯଦି ଭଲ୍ ଲାଗବା, ପ୍ଲିଜ୍ ଲାଇକ୍‌ଟେ କରିନେବେ ଆଉ ଯିଏ ନୂଆ ଅଛନ୍, ସବସ୍କ୍ରାଇବ୍ ବି ନିହାତି ଭାବରେ କରବେ। ଏବେ ଚାଲନ୍, ଆମେ ୱାଟରଫଲ୍ ଏରିଆକେ ଯିମା। ଆପଣମାନେ ଦେଖିପାରୁଥିବେ, ଇଟା ହେଲା ସପିଂ ଏରିଆ। ଇନ ବହୁତ ହି ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛି, ପ୍ରାୟ ସବୁ ଜିନିଷ୍ ଅଛି। କାଠର ତ ସ୍ପେଶାଲି ବହୁତ ହି ବଢ଼ିଆ ବଢ଼ିଆ ଜିନିଷ୍ ଯାକ ଅଛି ଇନ। ଆପଣ ଯେନ୍ଟା ଚାହିଁବେ ବି, ଆପଣମାନେ ଇନ ବଢ଼ିଆ ଭାବରେ ସପିଂ ବି କରିପାରବେ। ଆଉ ସ୍ପେଶାଲି ୱିଣ୍ଟର ୱେର୍ ତ ବହୁତ ହି ବଢ଼ିଆଟା ମାନେ ଅଛି ଇନ। ଦେଖବାକେ ତ ବହୁତ ହି ସୁନ୍ଦର ଦିଶୁଛି ସବୁ ଜିନିଷ୍। ଆମେମାନେ ବି ଯାହା ଯାହା ଛୋଟ ମୋଟ ଜିନିଷ୍ କିଣବାର ଥିଲା, ଆମେମାନେ ବି କିଣି ପକାଲୁ। ଆଉ ଜଷ୍ଟ ଇଟା ଆମେ ଆଗକେ ବଢ଼ଲୁ। ଆଗରେ ଇଟା ଆମର ଅଛି ରୋପୱେ। ଆମେମାନେ ସମସ୍ତେ ଇଟା ରୋପୱେରେ ଇଟା ଆମେମାନେ ତଳକେ ଯିମୁ ୱାଟରଫଲ୍ ଏରିଆକେ। ହେଥିର୍ କାଜେ ଆମେମାନେ ସମସ୍ତେ ଇଟା ୱେଟ୍ କରିଛୁଁ। It was you who started all of this, promising me more with every kiss. Said all you wanted was me, and you're always thinking of me. You told me that you love me. You told me that you love me. But if you love someone, you don't tell them every now and then. If you love someone, you ain't lying about where you've been. You don't leave 'em hanging out like clothes on a line. Only come around on your sweet time. I'll tell you right now, that ain't how it's done. If you love someone, yeah. If you love someone, I don't think that you know what you want. And I just won't be something that I'm not. No, I ain't gonna fake it. My heart ain't gonna take it, so I won't let you break it. ଆପଣମାନେ ଦେଖିପାରୁଥିବେ, ବହୁତ ହି ବଢ଼ିଆ ୱାଟରଫଲ୍ ହେଇଛି। ଜାଗା ତ ବହୁତ ହି ସୁନ୍ଦର ଲାଗୁଛି ଆଉ ଥଣ୍ଡା ତ ଇନ ପ୍ରବଳ ମାତ୍ରାରେ ଥଣ୍ଡା ବି ଲାଗୁଛି। ୱାଟରଫଲ୍ କାଜେ ଇନ ବହୁତ ହି ଥଣ୍ଡା ବି ବଢ଼ି ଯାଇଛି। ସେ ଭିତରେ ଆମେମାନେ ଏଇଟା ଟିକେ ମ୍ୟାଗି ଟିକେ ଏଇଟା ଖାଉଛୁଁ। ୱାଟରଫଲ୍ ଏରିଆ ଆସବ, ଏତେ ବଢ଼ିଆ କ୍ଲାଇମେଟ୍‌ରେ ଯଦି ମ୍ୟାଗି ନାଇଁ ଖାଇଲେ ତ ଅଧୁରା ହେଇଯିବା। ହେଥିକାଜେ ଆମେମାନେ ବି ଟିକେ ଏଇଟା ମ୍ୟାଗି ଟିକେ ଖାଇ ନଉଛୁ। ବହୁତ ହି ବଢ଼ିଆ ଲାଗିଥିଲା। ଟାଇମ୍ କେନ୍ତା କରି ପଳେଇଲା ଜାଣି ନାଇଁ ହି। ଏତେ ସୁନ୍ଦର ଜାଗା ଛାଡ଼ିକିନା ଯିବାକେ ଇଚ୍ଛା ନାଇଁ ଲାଗୁଥାଇ। ପିଲା ଛୁଆ ତ ସମସ୍ତେ ବହୁତ ହି ଏନ୍ଜୟ କରୁଥିଲେ, କାଁଜେ କି ଇନ ସବୁ ଫେସିଲିଟି ବି ଅଛି। ଛୁଆମାନଙ୍କର ବି ପୁରା ଆଉଟ୍ ଆକ୍ଟିଭିଟିଜ୍‌ର ଯେତେ ବି ଅଛି ଖେଲବାଟା ସବୁ ଅଛି। ବହୁତ ହି ବଢ଼ିଆ ଭାବରେ ପିଲା ଛୁଆ ବଡ଼ ଲୋକ୍ ସମସ୍ତେ ଇନ ଏନ୍ଜୟ କଲୁ। ଆଉ ଆମେମାନେ ଏଇଟା ଜଷ୍ଟ ବାହାରି ଯିବା ଲାଗି ଏଇଟା ଆମେମାନେ ବାହାରୁଛୁ। ଜାଗା ବି ବହୁତ ହି ସୁନ୍ଦର ହେଇଥିଲା। ଆପଣମାନେ ନିହାତି ଭାବରେ ଥରେ ମସୁରୀ ଆସନ୍ ଆଉ ଇ ୱାଟରଫଲ୍ ନିହାତି ଭାବରେ ଆସନ୍। ଦେଖିବେ, ଆପଣମାନଙ୍କର ବହୁତ ହି ବଢ଼ିଆ ଟାଇମ୍ ବି ବିତିଯିବା। ଏବେ ଆପଣମାନକେ ଯଦି ମୋର୍ ଭିଡ଼ିଓଟା ପସନ୍ଦ ଲାଗଲା, ପ୍ଲିଜ୍ ଲାଇକ୍‌ଟେ କରିନେବେ। ଆଉ ଯିଏ ନୂଆ ଅଛନ୍, ନିହାତି ଭାବରେ ସବସ୍କ୍ରାଇବ୍ ଗୁଟେ କରବାଟା ନାଇଁ ଭୁଲବେ। ଏବେ ମୁଇଁ ରହୁଛେ, ନମସ୍କାର।